အာရခ ပြည်သူပြည်သားတို့အားလုံး ဂါရဝပါ။ ကျွန်တော်တို့ RK Recent Media ၏ ညစာပါ သတင်းအစီအစဉ်ကနေ ပြန်လည်ကြိုဆိုလိုက်ပါတယ်။ ရခိုင်သက္ကရာဇ် 1388 ခုနှစ် ဝါကျလပြည့်ကျော် 2 ရက်၊ ခရစ်နှစ် 2025 ခုနှစ် အောက်တိုဘာ 8 ရက် ဗုဒ္ဓဟူးနေ့ ညစာပါ သတင်းအစီအစဉ်ကိုလေ့ ကျွန်တော် ဓညဦးနဲ့အတူ အကျွဲ မယူစင်တို့က တာဝန်ယူတင်ဆက်ပြီးတော့ ပို့ဆောင်ဖြစ်ပါတယ်။ ဟုတ်ပါယ မမယူစင်၊ အင်းညစာပါ နားထောင်ကြရဖို့ သတင်းတွေက အာရခ ဘင်္ဂလားဒေ့ရှ် နယ်စပ်မှာ အာရခတပ်တော်နဲ့ စစ်သွေးကြွ အကြမ်းဖက် ARSA ထိတွေ့မှု စဖြစ်ဆိုတဲ့သတင်း၊ ကျောက်ဖြူမှာ စစ်ကော်မရှင် ပိတ်လှောင်ထားတဲ့ ပြည်ပက ပြန်လာလူ 1000 နီးပါး နေထိုင်စားသောက်ရေး အခက်ကြုံနေဆိုတဲ့ သတင်းတို့ပါ။ မမယူစင်ဘက်က ရောက်ရှိနေတဲ့ သတင်းတွေကိုလည်း တစ်ခါလောက် မိတ်ဆက်ပေးပါမလား။ ဟုတ်ပါရေ ကိုဓညဦး၊ အကျွဲမတို့ ရောက်ရှိနေတဲ့ ပြည်ပသတင်းတွေကတော့ မင်းကုန်းမြို့ကို စစ်ကော်မရှင်တဲ့ ဗုံးကြဲလို့ ပြည်သူ နှစ်ယောက် သေဆုံးပြီးကေ နှစ်ယောက် ဒဏ်ရာရရှိခါပါရေ။ စောထီးမြို့နယ်ကို စစ်ကော်မရှင်တဲ့ ဒရုန်း လက်နက်ကြီးတွေနဲ့ တိုက်ခိုက်လို့ ပြည်သူ တစ်ယောက် သေဆုံးပြီးကေ နှစ်ယောက် ဒဏ်ရာရရှိခါပါရေ။ ရုရှားနဲ့ အိန္ဒိယ ပူးတွဲစစ်ရေးလေ့ကျင့်နေတဲ့ သတင်းတွေအပြင် အရန်အားကစား သတင်းတွေကိုလည်း တင်ဆက်ပြီးတော့ ပို့ဟင်းပါရေ။ အခု ရောက်ဆုံးအနေနဲ့ ကိုဘတို့ ရောက်ရှိနေတဲ့ သတင်းတွေကို တစ်ခါလောက် ပြောပြပေးပါဗလား။ အရင်ဆုံးတစ်ပုဒ်အနေနဲ့ အာရခ ဘင်္ဂလားဒေ့ရှ် နယ်စပ်မှာ အာရခတပ်တော်နဲ့ စစ်သွေးကြွ အကြမ်းဖက် ARSA ထိတွေ့မှု စဖြစ်ဆိုတဲ့ သတင်းနဲ့ စပါမယ်။ အာရခ ဘင်္ဂလားဒေ့ရှ် နယ်စပ်မှာ စစ်သွေးကြွ အကြမ်းဖက်အဖွဲ့တွေကို အာရခတပ်တော် AA က လိုက်လံရှင်းလင်းလို့ဟင်းရာ အစ္စလာမ်အစွန်းရောက် စစ်သွေးကြွ အကြမ်းဖက် ARSA အဖွဲ့နဲ့ ထိတွေ့မှု စဖြစ်ခါရေလို့ နယ်စပ်စစ်ရေး သတင်းရင်းမြစ်တွေက ပြောပါရေ။ ကုန်ခါတဲ့ စက်တင်ဘာလကစလို့ အာရခ ဘင်္ဂလားနယ်စပ် အာရခရေပိုင်နက် အခန်းမှာ ARSA ISO အကြမ်းဖက်အဖွဲ့တွေ လှုပ်ရှားလိဟင်းရေ နေရာတွေကို အာရခတပ်တော်က ရှာဖွေရှင်းလင်းရေး တစိုက်မတ်မတ် လုပ်ဆောင်နေခါစွာပါ။ ယင်းသို့ လုပ်ဆောင်ရာမှာ စစ်သွေးကြွ အကြမ်းဖက် ARSA အဖွဲ့နဲ့ ထိတွေ့မှု ဖြစ်ပွားပြီးကေ ARSA အကြမ်းဖက်အဖွဲ့တွေ အထိအခိုက်အကျအဆုံး များစွာနဲ့ သူတို့ အခြေစိုက်ရာ ဘင်္ဂလားဒေ့ရှ်နိုင်ငံထဲသို့ ခွီးပြေးဝါးပြီး ဝင်ပြေးလာခါရေလို့ ဆိုပါရေ။ မြမဒေသခံတွေ ပြောကြချက်အရ ထိတွေ့မှုအတွင်း ARSA အကြမ်းဖက်အဖွဲ့ဝင်တွေ အများအပြား သေဆုံးဒဏ်ရာရလာပြီးကေ ယင်းအထဲက ဒဏ်ရာပြင်းထန်တဲ့ အကြမ်းဖက်အဖွဲ့ဝင် 10 ကျော်ကို ဘင်္ဂလားဒေ့ရှ်နိုင်ငံ စစ်တကောင်းခရိုင်ဟိ စစ်တကောင်း ဆေးဘက်ဆိုင်ရာ ကောလိပ်သို့လည်း ဆေးကုသဖို့ ယူဆောင်လာရေလို့ ဆိုပါရေ။ အစ္စလာမ်အစွန်းရောက် စစ်သွေးကြွ ARSA ISA အကြမ်းဖက်အဖွဲ့တွေစွာ ဘင်္ဂလားဒေ့ရှ် နယ်ခြားစောင့်တပ် BGB အကူအညီကို အပြည့်အဝ ရယူပြီးကေ ဘင်္ဂလားဒေ့ရှ်နိုင်ငံအတွင်း အခြေစိုက် တပ်စခန်းချ နေထိုင်ပနာ နန်းရွင်းနဲ့ မယူတောင်တန်း လမ်းကြောင်းတွေကတဆင့် အာရခပြည် မောင်တောခရိုင်အတွင်းသို့ ဝင်လို့ နယ်စပ်ဟိ အာရခတပ်တော် လုံခြုံရေးစခန်းတချို့ကို တိုက်ခိုက်လာရေပိုင် ဒေသခံပြည်သူလူထုတို့ကို လူပြတ်ရေ နေရာတွေမှာ ချောင်းမြောင်း ပစ်ခတ်သတ်ဖြတ်စွာ အကြမ်းဖက် ဖမ်းဆီးနှိပ်စက်စွာ အနိုင်ကျင့် ငွေညှိစွာ လုယက်စွာ ပြန်ပေးဆွဲစွာတို့ကို ဆက်တိုက်ကျူးလွန်လို့ဟင်းရာ ဘင်္ဂလားဒေ့ရှ် ယာယီအစိုးရအနေနဲ့ ကရိုအဖွဲ့အစည်းနှစ်ခုကြား နှစ်ဖက်ပြေလည်စေဖို့ နည်းလမ်းတွေကို အရင်ဆုံး ရှာဖွေပြီးကေ နှစ်ဖက်ပူးပေါင်းဆောင်ရွက်မှုမျိုးကိုရာ ဦးစားပေး လုပ်ဆောင်သင့်ကြောင်း ULA/AA က အလေးအနက် အကြံပြု တိုက်တွန်းထားပါရေ။ ဆက်လက်ပြီးကေ ရန်ကုန်ကနေ ကျောက်ဖြူသို့ ပြန်လာရေ အာရခပြည်သူ 1000 နီးပါးစွာ စစ်ကော်မရှင်တပ်၏ မြို့က ထွက်ခွာခွင့် ပိတ်ထားရေအတွက် မြို့ထဲမှာ လနဲ့ချီလို့ ပိတ်မိနေခဲ့ပနာ နေထိုင်စားသောက်ရေး အခက်အခဲ ကြုံနေရရေလို့ ဒေသခံတွေက ပြောပါရေ။ ရန်ကုန် ကျောက်ဖြူ လေယာဉ်ခရီးစဉ်ကတဆင့် ကရိုဒေသအသီးသီးသို့ လာဖို့လို့ ကျောက်ဖြူသို့ ပြန်လာရေ အာရခပြည်သူတို့ကို စစ်ကော်မရှင်တပ်စွာ ပြီးခါရေ ဩဂုတ်လကပင် မြို့ထဲက ထွက်ခွာခွင့် ပိတ်ပင်ထားခါစွာ ဖြစ်ပါရေ။ ဒေမှာက ပြီးခါရေ ဩဂုတ်လ ပထမအပတ်လောက်ကပင် စစ်ကော်မရှင်က မြို့က ထွက်ခွာစွာကို ပိတ်ထားစွာပါ။ လုံးဝ တင်းတင်းကြပ်ကြပ် ပိတ်ထားစွာပါ။ ယင်းအထဲက ဖေသာတတ်နိုင်ရေ တချို့ကတော့ခါ ပွဲစားတွေနဲ့ ဆက်ပြီးကေ လာလာခွင့် ရဟင်းခါကေလည်း အများစုကတော့ခါ လဟင်းအချိန်ထိ ပိတ်မိနေတုန်းပါ။ သူတို့ထဲက အများစုမှာ လနဲ့ချီ ပိတ်လှောင်ခံထားရလို့ အခုက စားရေးသောက်ရေးကအစ နေဖို့ထိုင်ဖို့ပင် အခက်အခဲ ဖြစ်နေခဲ့ပါရေ။ ပါလာစွာတွေကိုလည်း ထုခွဲရောင်းစားလို့ ကုန်ခါ နေစရာ စားစရာ မရှိ ဖြစ်နေခဲ့ပါရေလို့ ဒေသခံတစ်ယောက်က ပြောပါရေ။ လဟင်း ကျောက်ဖြူမှာ ပြည်ပက ပြန်လာပြီး ပိတ်မိနေလူ 1000 နီးပါး ဟင်းပြီးကေ သူတို့မှာ လဟင်း ဘုန်းကြီးကျောင်းတိ တည်းခိုခန်းတိ အသိမိတ်ဆွေအိမ်တိမှာ ဖြစ်တေပိုင် နေထိုင်နေကြရတယ်လို့လည်း ဆိုပါရေ။ ပြီးခါရေ 2024 ခုနှစ် ဖေဖော်ဝါရီလကလည်း ရန်ကုန်ကနေ ကျောက်ဖြူကို လေကြောင်းနဲ့ လိုက်ပါလာရေ ပြည်သူ 100 လောက်စွာ စစ်ကော်မရှင်တပ်၏ အကြောင်းအမျိုးမျိုးပြ ဖမ်းဆီးစစ်ဆေးမှုတွေကို ခံခါရပိုင် ယင်းအထဲက ခုနစ်ယောက်ထက်မနည်းမှာလည်း မတရားဖမ်းဆီးခံခါရပါသေးရေ။ အာရခတပ်တော်နဲ့ မြေပြင်တိုက်ပွဲတိမှာ အကျအဆုံး များနေရေ ဖက်ဆစ်အကြမ်းဖက် စစ်ကော်မရှင်တပ်စွာ ကျောက်ဖြူအပါအဝင် လဟင်း သူတို့ ထိန်းချုပ်ထားရေ အာရခဒေသက စစ်တွေနဲ့ မာန်အောင်မြို့တို့မှာလည်း အာရက္ခတပ်တော် တိုက်ခိုက်လာဖို့ကို ကြောက်လို့ အပြစ်မဲ့ပြည်သူရို့ကို လူသားဒိုင်းကာအဖြစ် မြို့တွင်းထဲမှာ ပိတ်လှောင်ထားလို့ ဟိနေစွာပါ။ ကောင်းပါပြန် ကိုတင်ညာဦး။ အကျွမ်းမတို့ ရဟိနေဝေ ပြေပါသတင်ဒီထေက ရောင်စုံတစ်ပုဒ်အနေနဲ့ မင်းကွန်းမြို့ကို စစ်ကော်မရှင်တဲ့ ဗုံးကြဲတိုက်ခိုက်လို့ ပြည်သူနှစ်ယောက် သေဆုံးပြီးကေ နှစ်ယောက် ဒဏ်ရာရဟိခါပါရေ။ မင်းကွန်းမြို့နယ်ကို အေနေ့ အောက်တိုဘာ 8 ရက်နေ့ မိုးထား 11 နာရီ 5 မိနစ်အချိန်မှာ အကြမ်းဖက်စစ်ကော်မရှင်တပ်က လေကြောင်းကနေ ဗုံးကြဲတိုက်ခိုက်ခါလို့ ပြည်သူနှစ်ယောက် သေဆုံးပြီးကေ နှစ်ယောက် ဒဏ်ရာရဟိလာရေလို့ တအောင်းအမျိုးသားလွတ်မြောက်ရေးတပ်မတော် TNLA က ထုတ်ပြန်ပါရေ။ တအောင်းပြည် တပ်မဟာ 1 နယ်မြေ မင်းကွန်းမြို့နယ်ကို စစ်ကော်မရှင်တပ်က လေကြောင်းကနေ ပေါင် 250 ဗုံးနှစ်လုံးနဲ့ ရော့ကက်ဗုံးလေးလုံး ကြဲချတိုက်ခိုက်ခါရေလို့ ထုတ်ပြန်ချက်မှာ ဖော်ပြပါရေ။ ယင်းဗုံးကြဲမှုကြောင့် အသက် 50 အရွယ် ဒေါ်လာရီ၊ အသက် 56 နှစ်အရွယ် ဦးရွှေဟွန်း သေဆုံးခါပနာ အသက် 18 နှစ်အရွယ် မထွေးထေးအောင်နဲ့ အသက် 50 နှစ်အရွယ် ဦးတော်မောင်အေးရို့ ဗုံးစထိမှန် ဒဏ်ရာရဟိလာရေလို့ TNLA က ဆိုပါရေ။ အလားတူ အကြမ်းဖက်စစ်ကော်မရှင်တပ်က အောက်တိုဘာ 9 ရက်နေ့ နေခေါင် 12 နာရီ 30 မိနစ်အချိန်မှာလေ မင်းလုံမြို့နယ် မင်းဟုန်းရွာကို လေကြောင်းကနေ ပေါင် 250 ဗုံးနှစ်လုံး ကြဲချတိုက်ခိုက်ခါလို့ အရှင်တစ်ယောက်အပါအဝင် ပြည်သူ 10 ယောက် သေဆုံးခါပြီးကေ သုံးယောက် ထိခိုက်ဒဏ်ရာရဟိခါပါရေ။ ယင်းကြောင့် မိဖပြည်သူရို့အနေနဲ့ စစ်ကော်မရှင်တပ်၏ လေကြောင်းတိုက်ခိုက်မှုကို ရှောင်ရှားနိုင်ဖို့ စိတ်ရေးသတိအမြဲဟိကေဖို့နဲ့ လေကြောင်းရန်ကာကွယ်နိုင်ဖို့ လေကြောင်းရန်ကာကွယ်ရေးဆိုင်ရာ နည်းလမ်းတိကို လိုက်နာဆောင်ရွက်ကေဖို့ကိုလေ TNLA က အသိပေးထားပါရေ။ ယင်းအပြင် အကြမ်းဖက်စစ်ကော်မရှင်တပ်စွာ တအောင်းပြည်အတွင်းမှာသာမက တိုင်းရင်းသားလက်နက်ကိုင်ရို့ ပြည်သူ့ကာကွယ်ရေးတပ်ဖွဲ့ရို့ တိုက်ခိုက်သိမ်းပိုက်ထားရေ နေရာတိကို လူနန့်သော်လည်းကောင်း၊ လက်နက်ကြီးတိနန့်သော်လည်းကောင်း၊ ဒရုန်းတိနန့်သော်လည်းကောင်း၊ လေကြောင်းနန့်သော်လည်းကောင်း အပြစ်မဲ့ပြည်သူလူထုရို့အပေါ် ရည်ရွယ်ချက်ဟိဟိ တိုက်ခိုက်ပနာ စစ်ရာဇဝတ်မှုတိကို ပြောင်ပြောင်တင်းတင်း ချိုးဖောက်ကျူးလွန်နေရေလို့လေ ထုတ်ပြန်ချက်မှာ ဖော်ပြထားပါရေ။ ဆက်လက်ပြီးကေ စောထီးမြို့နယ်ကို စစ်ကော်မရှင်တပ် ဒရုန်းလက်နက်ကြီးတိနန့် တိုက်ခိုက်လို့ ပြည်သူတစ်ယောက် သေဆုံးပြီးကေ နှစ်ယောက် ဒဏ်ရာရဟိခါပါရေ။ စောထီးမြို့နယ် ပြင်ရွာနဲ့ ကွင်းတလကီရွာကို အကြမ်းဖက်စစ်ကော်မရှင်တပ်က ဒရုန်းအပါအဝင် လက်နက်ကြီးတိနန့် အကြမ်းဖက်တိုက်ခိုက်ခါလို့ ဒေသခံ အပြစ်မဲ့အရပ်သားပြည်သူတစ်ယောက် သေဆုံးပြီးကေ နှစ်ယောက် ထိခိုက်ဒဏ်ရာရဟိလာရေလို့ ကရင်အမျိုးသားအစည်းအရုံး KNU က အောက်တိုဘာ 9 ရက်နေ့မှာ ထုတ်ပြန်ပါရေ။ ထုတ်ပြန်ချက်တွင် 2025 ခုနှစ် အောက်တိုဘာ 1 ရက်နေ့နဲ့ 2 ရက်နေ့မှာ အကြမ်းဖက်စစ်ကော်မရှင်တပ်စွာ ပြည်သူရို့နေထိုင်ရာ စောထီးမြို့နယ် ပြင်ရွာနဲ့ ကွင်းတလကီရွာရို့ကို ဒရုန်းနန့် ဗုံးကြဲတိုက်ခိုက်မှုတိအပြင် လက်နက်ကြီးတိနန့်ပါ ပစ်ခတ်တိုက်ခိုက်မှုတိ ပြုလုပ်ခါရေလို့ ဖော်ပြထားပါရေ။ အောက်တိုဘာ 1 ရက်နေ့ မိုးထား 5 နာရီ 30 မိနစ်အချိန်မှာ တော်ဝင်ရဟတ် စစ်ကော်မရှင်တပ်က 81 မမ လက်နက်ကြီးတစ်လုံးနန့် ပစ်ခတ်တိုက်ခိုက်ခါရာ ကွင်းတလကီရွာတွင် ကျရောက်ပေါက်ကွဲခါပြီးကေ အသက် 45 နှစ်အရွယ် ဒေါ်သန်းဝင်းမှာ ဗုံးစထိမှန် သေဆုံးခါရေလို့ ဆိုပါရေ။ ယင်းနောက် အောက်တိုဘာ 2 ရက်နေ့မှာလေ စောထီးမြို့နယ် သံဆိပ်မောင်းလမ်းဟိ စစ်ကော်မရှင်တပ်ယာဉ်ကနေ ပြင်ရွာတွင်းကို ဒရုန်းနန့် ဗုံးချခါရာမှာ အသက် 36 နှစ်အရွယ် မသင်းမာနဲ့ ဒေါ်ခေါင်လာရို့ ဒဏ်ရာရဟိခါပြီးကေ လူနေအိမ်တစ်ဆောင်မှာလေ ထိခိုက်ပျက်စီးလာရေလို့ ဖော်ပြထားပါရေ။ အကြမ်းဖက်စစ်ကော်မရှင်တပ်စွာ ပြည်သူရို့ကို ပစ်မှတ်ထားတိုက်ခိုက်လို့ဟိရာ အပြစ်မဲ့အရပ်သားပြည်သူရို့ နေ့စဉ်နန့်အမျှ ထိခိုက်သေဆုံးနေကေပြီးကေ စိုးရိမ်ထိတ်လန့်စွာ အသက်ရှင်နေထိုင်ကေရရေလို့လေ ထုတ်ပြန်ချက်တွင် ဖော်ပြထားပါရေ။ အရာတစ်ပုဒ်အနေနဲ့ ရုရှားနဲ့ အိန္ဒိယ ပူးတွဲစစ်ရေးလေ့ကျင့်နေပါရေ။ အိန္ဒိယနိုင်ငံ ရာဂျသန်ပြည်နယ်မှာ ရုရှားနဲ့ အိန္ဒိယ နှစ်နိုင်ငံ ပူးတွဲစစ်ရေးလေ့ကျင့်နေရေလို့ အောက်တိုဘာ 8 ရက်နေ့ အိန္ဒိယသတင်းတိက ဖော်ပြကေပါရေ။ ရာဂျသန်ပြည်နယ် မဟာဂျန်ဒေသမှာ အင်ဒရာ 2025 လို့ နာမည်ပေးထားရေ နှစ်နိုင်ငံ ပူးတွဲစစ်ရေးလေ့ကျင့်မှုကို အောက်တိုဘာ 6 ရက်နေ့ကနေ 15 ရက်နေ့ထိ 10 ရက်ကာ ပြုလုပ်နေစွာဖြစ်တေလို့ ရုရှားနဲ့ အိန္ဒိယ နှစ်ဖက်စလုံးက အတည်ပြုထားစွာပါ။ ပူးတွဲစစ်ရေးလေ့ကျင့်မှုစွာ ကြည်းတပ် စစ်ဆောင်လေ့ကျင့်မှုဖြစ်ပြီးကေ T9 Bhishma တင့်ကားတိ၊ BMP-2 စက်သုံးကားရီတိ၊ ရုရှားထုတ် BTR-28 ကားရီတွင် လက်နက်ကြီးတိ ပါဝင်ပြီးကေ လက်နက်ငယ်အဖြစ်တို့ခါ အိန္ဒိယ AK-7 AK-23 ရိုင်ဖယ်တိကို အသုံးပြုလေ့ကျင့်နေရေလို့ သိရပါရေ။ ကုန်ခါရေ ဧပြီလတွင်းကပင် ရုရှားနဲ့ အိန္ဒိယရို့စွာ Indira Navy 2025 လို့ နာမည်နဲ့ ဘင်္ဂလားပင်လယ်အော် အိန္ဒိယရေပိုင်နက်ထဲမှာ ပူးတွဲစစ်ရေးလေ့ကျင့်မှုတစ်ခု ပြုလုပ်ခါပါသေးရေ။ လဟိ ရုရှားနဲ့ အိန္ဒိယ ပူးတွဲစစ်ရေးလေ့ကျင့်နေကေတေ အိန္ဒိယ အနောက်မြောက်ဖက်ဟိ ရာဂျသန်ပြည်နယ်စွာ ပါကစ္စတန်နိုင်ငံနဲ့ နယ်နိမိတ်ချင်း ထိစပ်နေပြီးကေ ဟိန္ဒူရိဟောင်း ယဉ်ကျေးမှုအမွေအနှစ်တိ မြောက်ပရေ ပြည်နယ်တစ်ခုဖြစ်တေလို့လေ့ သိရပါရေ။ ဟုတ်ပါယင် မမေဦးစံ။ အခုတစ်ခါတော့ ကျွန်တော်တို့ အားကစားသတင်းတွေကို တင်ဆက်ပေးခဲ့ပါမယ်။ Emirates ကွင်းကို တိုးချဲ့တည်ဆောက်ဖို့ အာဆင်နယ် စီစဉ်နေတဲ့သတင်းနဲ့ စပါမယ်။ ပရီးမီးယားလိဂ်ကလပ် အာဆင်နယ်အသင်းစွာ Emirates ကွင်းကို ပရိသတ် 70,000 ကျော်ခံရေ ကွင်းအဖြစ် တိုးချဲ့တည်ဆောက်ဖို့ စီစဉ်နေတယ်လို့ ဒီနေ့ အောက်တိုဘာ 8 ရက်နေ့ BBC အားကစားသတင်းမှာ ဖော်ပြပါရေ။ အာဆင်နယ်အသင်းအနေနဲ့ တစ်ရာသီစာလက်မှတ်ဝယ်ယူဖို့ ပရိသတ် 1 သန်းကျော် ဟိနေရေအတွက် အသင်းအိမ်ကွင်းဖြစ်တဲ့ Emirates ကွင်းကို ပရိသတ် 70,000 ကျော်ခံရေ ကွင်းအဖြစ် တိုးချဲ့တည်ဆောက်ဖို့ စီစဉ်နီစွာပါ။ အာဆင်နယ်အသင်းစော အရင်က ဟိုင်ဘူရီကွင်းကို အိမ်ကွင်းအဖြစ် အသုံးပြုခကေလေ့ 2006 ခုနှစ်ကပင်စလို့ Emirates ကွင်းကို ပြောင်းလဲအသုံးပြုခစွာ ဖြစ်ပါရေ။ Emirates ကွင်း စတင်ဖွင့်လှစ်ရေ အချိန်မှာ မန်ယူအသင်း၏ Old Trafford ကွင်းပြီးကေ ပရီးမီးယားလိဂ်မှာ အကြီးဆုံးကွင်းအဖြစ် ရပ်တည်နိုင်ခကေလေ့ လဟိမှာတော့ စပါး၊ ဝက်စ်ဟမ်းနန့် လီဗာပူးရို့ကွင်းပြီးကေ ပဉ္စမအကြီးဆုံးကွင်းအဖြစ် ရပ်တည်နီစွာပါ။ အာဆင်နယ်အနေနဲ့ ကွင်းတည်ဆောက်နီရေ ကာလမှာ ဝင်ဘလေကွင်းကို အိမ်ကွင်းအဖြစ် ငှားရမ်းအသုံးပြုလားဖို့ ရည်ရွယ်ထားကြောင်းလည်း သိရှိရပါရေ။ ဆာလပြီးကေ အမျိုးသမီး ချန်ပီယံလိဂ် အဖွင့်ပွဲမှာ ဘာစီလိုနာ ဂိုးပြတ် အနိုင်ရရှိလီၤပါရေ။ အီနိ မိုးထားဘက အိမ်ကွင်းမှာ လက်ခံကစားခရေ အမျိုးသမီး ချန်ပီယံလိဂ် အဖွင့်ပွဲစဉ်မှာ ဘာစီလိုနာက ဘိုင်ယန်မြူးနစ်အသင်းကို 1 ဂိုး ဂိုးမရှိနန့် အနိုင်ရရှိလီၤရေလို့ AP အားကစားသတင်းမှာ ဖော်ပြပါရေ။ ယင်းပွဲစဉ်မှာ အိမ်ရှင် ဘာစီလိုနာဖက်က အလက်ဆီယာ 1 ဂိုး၊ အေဗာ ပါဂျာ 2 ဂိုး၊ အဲမီ ဘရုတ် 1 ဂိုး၊ ဆိုင်းမာ 1 ဂိုး၊ ကလိုဒီယာ 2 ဂိုး သွင်းယူခပြီးကေ ဘိုင်ယန်ဖက်ကရို့ခါ ကလာရာက ပြင်စစ်ဂိုး 1 ဂိုး သွင်းယူပီးခလို့ 7 ဂိုး 1 ဂိုးနန့် ဂိုးပြတ် အနိုင်ရရှိလီၤစွာပါ။ ကုန်ခါရေ ရာသီက အမျိုးသမီး ချန်ပီယံလိဂ် ဗိုလုပွဲမှာ အာဆင်နယ်ကို ရှုံးနိမ့်လီၤရေ ဘာစီလိုနာ အမျိုးသမီးအသင်းစော လဟိရာသီ ချန်ပီယံလိဂ် အဖွင့်ပွဲကို ဂိုးပြတ်အနိုင်နန့် စတင်နိုင်ခစွာ ဖြစ်ပါရေ။ လဟိ လာလီဂါ ပွဲစဉ် ခြောက်ပွဲအပြီးမှာ ရှုံးပွဲမရှိဘဲ ရမှတ် 18 မှတ်နန့် အမှတ်ပေးဇယား ထိပ်ဆုံးမှာ ရပ်တည်နီရေ ဘာစီလိုနာအနေနန့် လာဖို့ အောက်တိုဘာ 12 ရက်နေ့ ရမှတ် 14 မှတ်နန့် အမှတ်ပေးဇယား ဒုတိယနေရာမှာ ရပ်တည်နီရေ အက်တလက်တီကိုအသင်းနန့် လီဂါ A ပွဲစဉ် ခုနှစ်အဖြစ် အဝေးကွင်းမှာ လာရောက်ကစားရဖို့ ရှိပါရေ။ နောက်ဆုံးတစ်ပုဒ်အနေနဲ့ မေဂျာလိဂ် ရာသီကုန်မှာ ဂျော်ဒီ အဲလ်ဗာ အနားယူဖို့ဟိန်း ဆိုရေ သတင်းပါ။ မေဂျာလိဂ်ကလပ် အင်တာမီယာမီအသင်းမှာ ကစားနီရေ ဘာစီလိုနာ ဘက်ကစားသမားဟောင်း ဂျော်ဒီ အဲလ်ဗာစော လဟိရာသီကုန်မှာ ကစားသမားဘဝကနေ အနားယူဖို့လို့ အောက်တိုဘာ 7 ရက်နေ့မှာ ကလပ်ဖက်က အတည်ပြုပြောကြားခပါရေ။ လဟိရာသီကုန်မှာ အနားယူဖို့ဖြစ်တေ ဂျော်ဒီ အဲလ်ဗာက ကျွန်တော့်ဘဝရဲ့ အဓိပ္ပာယ်ရှိတဲ့အခန်းကို ပိတ်ဖို့ အချိန်ရောက်လာပါပြီ။ ပရော်ဖက်ရှင်နယ် ဘောလုံးကစားသမားဘဝကို ဒီရာသီကုန်မှာ အဆုံးသတ်ဖို့ ဆုံးဖြတ်ခပါရေ။ ယုံကြည်မှုအပြည့်နဲ့ ငြိမ်းချမ်းပျော်ရွှင်မှုတိကို လုပ်ခပါရေလို့ သူ့ အင်စတာဂရမ်မှာ ပြောကြားခပါရေ။ လူငယ်ကစားသမားဘဝကို ဘာစီလိုနာမှာ စတင်ခရေ ဂျော်ဒီ အဲလ်ဗာစော 2012 ခုနှစ်မှာ ယူရို 14 သန်းနန့် ဗလန်ဆီယာကနေ ဘာစီလိုနာသို့ ရောက်လာပါနန့် ကက်တလန်ကလပ်မှာ 11 နှစ်ကြာ ပါဝင်ကစားခပါရေ။ 2013 ခုနှစ်မှာ အင်တာမီယာမီကို ရောက်လာရေ အသက် 36 နှစ်အရွယ် စပိန်လက်ယာစွန် အဲလ်ဗာစော လဟိ အင်တာမီယာမီအသင်းအတွက် ပြိုင်ပွဲစဉ် 95 ပွဲမှာ 14 ဂိုး သွင်းယူပီးထားစွာပါ။ လဟိ ကစားသမားဘဝ ပြိုင်ပွဲစဉ် 715 ပွဲမှာ 54 ဂိုး သွင်းပါနန့် ဘာစီလိုနာနန့်တတူ ချန်ပီယံလိဂ်နန့် ကလပ်ကမ္ဘာ့ဖလား အပါအဝင် ဆုဖလား 16 လုံး ရရှိခပြီးကေ စပိန်အသင်းနန့်တတူ ဥရောပဖလားနန့် နေးရှင်းလိဂ်ဖလားရို့ကိုလည်း ဆွတ်ခူးရရှိထားကြောင်း သိရပါရေ။ ဟုတ်ပါရေ။ ဒီနေ့အတွက် သတင်းတိကိုရို့ခါ ကျွဲရို့ မောင်နှမနှစ်ယောက်က တာဝန်ယူတင်ဆက်ပီးခကေ့စွာ ဖြစ်ပါရေ။ အကျွဲရို့ Arakan Princess Media က ထုတ်လွှင့်နီရေ သတင်းအစီအစဉ်တိကို နေ့စဉ်နေ့တိုင်း မွတ်ထား 8 နာရီနန့် ညစာ 8 နာရီရို့မှာ Telegram Channel အပြင် YouTube, Facebook, Website ရို့မှာလည်း ဝင်ရောက်ဖမ်းယူနားထောင်နိုင်ပြီးကေ Android ဖုန်းတိအတွက် Arakan Princess Media ၏ application ကို Google Play Store မှာ download လုပ်ပြီးကေ နားထောင်နိုင်ပါရေ။ အာရက္ခ ပြည်သူပြည်သား မိတ်ဖက်ညီကိုမောင်နှမအပေါင်းတို့ ကျန်းမာရွှင်လန်း စိတ်ဘုံတိ အေးချမ်းပြီးကေ လဟိ ကြုံတွေ့နီကေ့ရရေ ခက်ခဲကြမ်းတမ်းမှုတိကို တတူတူ ရင်ဆိုင်ကျော်ဖြတ်နိုင်ပါနန့် ရခိုင်တစ်မျိုးသားလုံး မျှော်လင့်နီရေ လုံခြုံအေးချမ်း စည်ပင်ဝဖြိုးရေ အာရက္ခပြည်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ Arakan Princess Media ညီကိုမောင်နှမတို့က ဆုတောင်းမေတ္တာပို့သပေးလိုက်ပါရေ။ သတင်းတိကို အစကနေ အဆုံးထိ နားထောင်အားပေးခကေ့လို့လည်း ကျေးဇူးအများကြီးတင်ပါရေ။